ໂອເຄທຸກຄົນ ໄດ້ແລ້ວບໍ່ ທໍ່ໃສ່ປີໃໝ່ຫັ້ນນະ. ນີ້ ທໍ່ແຊັດບີດີ ມີທຸກແບບທຸກລຸ້ນເນາະ. ນີ້ເບິ່ງ ທໍ່ຊົງຍົນ ເລີ່ມຕົ້ນທີ່ຊົງຍົນເດີ ນີ້ເລີ່ມຕົ້ນເດີ ລາຄາເລີ່ມຕົ້ນເນາະ ໂຕນີ້ແນ່. ມາເບິ່ງໃກ້ໆນີ້ ຊົງຍົນໂຕນີ້ເປັນປາຍຟ້າເດີ ໂຕນີ້ ແລ້ວກໍປາຍຍາວເນາະ. ນີ້ ມາເດີ ນີ້ ຂໍ້ 18 ມິນໂຕນີ້ເນາະ. ນີ້ມີທັງເວັບ 100 ແລ້ວກໍ 110 ໄອ ໂຕໃໝ່ໂຕເກົ່າເນາະ ໂຕນີ້. ນີ້ກໍມີຊົງກວຍໂຕນີ້ ຊົງກວຍນີ້ຍັງແຄ່ 110 ໄອ ບລັອກເຄື່ອງເກົ່າເດີ ໂຕນີ້ເດີ. ນີ້ມີທໍ່ປາຍ 125 ເນາະ. ນີ້ປາຍ 125 ຈະເປັນ ມີ ໂຕນີ້ເຫຼືອແຄ່ 110 ໄອ ບລັອກເຄື່ອງເກົ່າເນາະ ໂຕນີ້. ນີ້ສອງລຸ້ນນີ້. ສ່ວນເລດ ນີ້ງານເລດໂຕນີ້ ປາຍຟ້າໂຕນີ້ ເປັນງານເລດເດີໂຕນີ້. ມີເວັບ 100 110 ໄອ ປີເກົ່າ 110 ໄອ ປີໃໝ່ເນາະ ພ້ອມສົ່ງເລີຍໂຕນີ້. ມີທັງສາມລຸ້ນໂຕນີ້ເນາະ. ນີ້ແປັບຈິກເກຍທຸກໃບເດີ ນີ້ແປັບຈິກເກຍທຸກໃບເລີຍໂຕນີ້. ນີ້ລາຄາເລີ່ມຕົ້ນແມ່ນໂຕນີ້ເດີ. ນີ້ສ່ວນລາຄາເນາະ ແຈ້ງທີ່ເພຈເນາະ. ນີ້ເພຈນີ້ເດີ ເຊນຊັອບ ໂຕນີ້ເນາະ. ເບິ່ງລາຄາທີ່ເພຈເລີຍເດີ ບໍ່ຕ້ອງຖາມຫຼາຍ ລາຄາຢູ່ທີ່ເພຈ. ເບິ່ງທໍ່ສະຕັອກໄວ້ຕອນນີ້ເນາະ ທໍ່ຍັງບໍ່ຫຼາຍເດີ. ນີ້ທໍ່ຊົງຍົນເນາະ ເຂົ້ານີ້ປະມານ 50 ໃບເນາະ ໂຕນີ້ເຫຼືອຢູ່ປະມານ 30 ປາຍໃບເນາະ ໂຕນີ້ເຫຼືອຢູ່ປະມານ 30 ປາຍໃບ ຍັງບໍ່ຫຼາຍເດີ. ສ່ວນຊົງກວຍຍັງແຄ່ຫົກໃບເນາະ ເປັນ 110 ໄອ ບລັອກເຄື່ອງເກົ່າ. ສ່ວນງານເລດກໍຍັງບໍ່ຫຼາຍເນາະ ຍັງຢ່າງລະສາມສີ່ໃບ ປະມານນີ້ ບໍ່ຫຼາຍນີ້ ປະມານນີ້ເດີ ທໍ່. ໂອເຄເນາະ ດຽວໄປສັ່ງກັນທີ່ເພຈເຊນບີຊັອບເນາະ. ນີ້ທໍ່ລັ່ນໃສ່ປີໃໝ່ ບໍ່ເລີຍໂຄດລັ່ນສຽງນະ.